ນີ້ລະພີ່ນ້ອງ ເພິ່ນວ່າງົວກິນເຫຼົ້າ ງົວກິນເຫຼົ້າກິນນ້ຳ ຖ້າໄດ້ລົງກໍລົງໜັກຂະໜາດ ດຽວເຫັນຮອດທາງ. ກັບ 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 ພີ່ນ້ອງ ບໍ່ມາດອກມື້ນີ້ ວັນພະໃຫຍ່ອີກຕ່າງຫາກ. ຮ້ອນເວັນຕອນແລ້ວບັດນີ້ພີ່ນ້ອງ. ແຖວວັດສະໝຽນກໍບໍ່ຍ່ອຍຄືກັນພີ່ນ້ອງ ວ່າຫັ້ນ ຖ້າແຍກລາດພ້າວເຊັນທັນ ວ່າມັນຊິຂ້າກັນຕາຍໂລດ ເທິງບຽດກັນ ເທິງລົດແອບລົດເອິບລົງບໍ່ໄດ້ ຜູ້ໂດຍສານຕົກໜັກຫຼາຍ ປິດທາງເຂົ້າຫ້າງ ໂອ້ຍ ຫັ້ນພີ່ນ້ອງ ມ່ວນກຸບ.